ອັນຊະຕາຊີວິດນີ້ຕົນຫາກກຳນົດ ແມ່ນວ່າຄົດຫຼືຕົງ ຂອບວ່າເຮົາເລືອກໄດ້. ສິ່ງໃດດີຫຼືຮ້າຍ ໃຈຈົ່ງມອງເພັ່ງ ຄັນວ່າເລັງແນ່ແທ້ ໃຫ້ໝັ່ນສູ້ຢ່າຖອຍ ໃຫ້ເປັນດັ່ງນົກນ້ອຍ ຫັດເພັ່ນພາຍພະຍອງ ມັນກະປອງປຸນເຖິງ ທ່ຽວທະຍານຍັງຟ້າ ມັນກະຢູ່ດຽວກ້າ ຫັດຂຶ້ນທ່ຽວຄ່ອງ ຈົນໄດ້ຜາຍປີກປ່ອງ ພຽນລ້ຳຢູ່ບໍ່ເຊົາ ໃຫ້ເຈົ້າຕົກແຕ່ງເຂົ້າ ເອົາຕື່ມຕາມຮອຍ ດີແກ່ຄອຍຄຶດພຽນ ຮ່ຳຮຽນເຫັນຂໍ້ ໃຜຊິສໍ້ສຽດເວົ້າ ຄ້ຳຍັນຢຽດຕ່າງ ກະຕາມຊ່າງປາກຖ້ອຍ ໃຈນ້ອຍຢ່າຊ້າ ໃຫ້ເຈົ້າງາມດັ່ງຟ້າ ແສງສ່ອງສະຫວ່າງສີ ສະທ້ອນຜິວນາທີ ປະກາຍງາມຍາມເຍືອນ ໃຫ້ຄືເດືອນຮຸ່ງຂຶ້ນ ຍາມຄືນ 15 ຄ່ຳ ດາວຊິຂຶ້ນຄ່ຳຄ້ອຍ ຄອຍຫ້ອມຢູ່ຮຽງດອກນາ. ອັນນີ້ແມ່ນພາບບັນຍາກາດນັກສຶກສາປະລິນຍາຕີ ສາຂາວິຊາເທັກໂນໂລຢີທຸລະກິດດິຈິທັນ ວິທະຍາໄລອາຊີວະສຶກສາອຸດອນທານີ ເພິ່ນກຳລັງສອບປະຕິບັດ ຮຽນກັບຄູນົນໃນລາຍວິຊາພາສາໄທເພື່ອການສື່ສານ ແລະ ການນຳສະເໜີ ເຊິ່ງເພິ່ນກໍໄດ້ຫຍິບຍົກເອົາເນື້ອຫາຈາກບົດຄວາມວິຊາການທີ່ເຈົ້າຂອງຂຽນຂຶ້ນໃນບົດກ່ອນໜ້າ ມາແປປ່ຽນເປັນສື່ປະກອບການນຳສະເໜີ ແລ້ວກໍມາເວົ້າສູ່ໝູ່ໃນຫ້ອງຮຽນຟັງ. ເຊິ່ງມື້ນີ້ກໍເປັນຄາບສຸດທ້າຍທີ່ຊິໄດ້ພໍ້ກັນໃນຫ້ອງຮຽນ. ຄູນົນກໍຂໍໃຫ້ນັກສຶກສາທຸກຄົນໂຊກດີມີໄຊ ພໍ້ກັນເມື່ອຮັບປະລິນຍາພຸ້ນເດີຫຼ້າເດີ.